ସକାଲୁ ସକାଲୁ ଝିଅ ଆଜି ଇଟା ବାହାରି ଯାଉଥିଲା ଇନ ତାର ପ୍ରୋଗ୍ରାମ ଲାଗି, ଆଉ ଦିନ ଭର ଆଜି ମୁଇଁ କିଛି ଭିଡିଓ ନାଇଁ କରି। ରାତିରେ ଆମେ ଇଟା ବାହାରି ଗଲୁ ବିହାଘର ଯିବାର ଲାଗି। ମୋର ଗୁଟେ ଦାଦା ତାଙ୍କର ରିସେପସନ ପାର୍ଟି ଥିଲା, ତ ଇଟା ଆମେ ଯାଉଥିଲୁ ଝାରବାହାଲି ବିହାଘର। ଭାଇ, ଦିନ ଥିଲା, ଇ ବାଟେ ମୁଇଁ ଡେଲି ଯାଉଥିଲି ଆଉଥିଲି, ଯେତେବେଲେ ମୁଇଁ OAV ଝାରବାହାଲିରେ ପଢୁଥିଲି। ସ୍କୁଲଟା ଭିଡିଓ କଲି ଯେ ସବୁଆଡେ ଅନ୍ଧାର ଅନ୍ଧାର ଦିଶୁଥା, ବାକି ସ୍କୁଲକେ ଦେଖିକି ମତେ ସେ ସବୁ ପୁରୁଣା କଥା ଯାକର ସୋର ପଡୁଥାଏ। ପହେଲା ଆମେ ତ ପହଞ୍ଚିଲା ପରେ ସମସ୍ତଙ୍କର ସାଙ୍ଗେ ଭେଟ ଭାଟ ପଡଲୁ, ତାପରେ ଝିଅ ଷ୍ଟେଜକେ ଗଲା, ନାନୀ ଆଉ ମୁଇଁ ବି ଯାଇଥିଲୁ, ବଟ୍ ତାର ଭିଡିଓ ନାଇଁ। ଷ୍ଟେଜ ଉପରେ ଇନ ନାନୀ ବି ବସିଥିଲେ, ଆଉ ନାନୀ ଆଜି ତାଙ୍କର ଗେଟଅପରେ ପୁରା ବହୁତ ସୁନ୍ଦର ଲାଗୁଥିଲେ। କଥାବାର୍ତ୍ତା, ଫଟୋ ଫୁଟା ସବୁ ସରିଲା ପରେ ଆମେ ଗଲୁ ଖାଇବାର ଲାଗି। ଆମେ ଆକ୍ଚୁଆଲି ପହେଲା ନା ମେନ୍ କୋର୍ସ ଖାଇଦେଲୁ, ତାପରେ ଯାଇକି ଟିକେ ଫାଷ୍ଟ ଫୁଡ ପତର ଖାଇଥିଲୁ। ଭାଇ, ମେନ୍ କୋର୍ସ ଖାଇକି ତ ମୋର ପୁରା 70 ଟୁ 80% ପେଟ ପୁରି ସାରିଥିଲା, ଆର୍ ବାକି ଟିକେ ଯେନ୍ ଥିଲା, ଇ ସବୁ ଖାଇକି ପୁରେଇ ଦେଲି। ଭାଇ ଦେଖ, ମୁଇଁ ତ ବହୁତ ବଡ ଚାୟ ଲଭର, ଆଉ ବିହାଘରେ ବି ଚାୟ ମିଲୁଥିଲା, ଆଉ ଇ ଶୀତରେ ଗରମା ଗରମ ଚାହା, ଆହା, ମଜା ଆସିଗଲା। ଡେଲି ଏନ୍ତା ଭ୍ଲଗ୍ସ ଦେଖବା ଲାଗି ମତେ ଫଲୋ ଟେ କରିଦିଅ। ତ ଚାଲ, ସମସ୍ତଙ୍କୁ ରାଧେ ରାଧେ।